ຈະເລີນສຸກຈະເລີນພອນໄປຍັງສັດທາຍາດໂຍມທັງຫຼາຍ. ມື້ນີ້ກໍມາອັບເດດຄວາມຄືບໜ້າໃນການສ້າງຫໍລະຄັງ ເຊິ່ງຊິເປັນຫໍລະຄັງໃໝ່ ກໍຄືແບບຊົງລ້ານນາ. ດັ່ງນັ້ນກະມາອັບເດດໃຫ້ອອກຕົນຍາດໂຍມ ເພື່ອຢາກມາຮ່ວມເຮັດຮ່ວມສ້າງ ມາທຳບຸນຮ່ວມຊາດ ມາຕັກບາດຮ່ວມຂັນ ມາເກັບດອກໄມ້ຮ່ວມຕົ້ນ ແລະກະມາສ້າງບຸນສ້າງກຸສົນນີ້ນຳກັນ. ເນື່ອງຈາກວ່າມື້ວານນີ້ເພິ່ນກະໄດ້ຈ້າງລົດແມັກໂຄມາຈົກ ແລະກະມື້ນີ້ກະໄດ້ມາເທລາງດິນໄວ້ ມື້ອື່ນກະຊິມາກໍ່ເສົາຂຶ້ນ. ຊຶ່ງການສ້າງຫໍລະຄັງກະໃນງົບປະມານ 730,000 ບາດ. ອັນນີ້ກະເປັນຫໍລະຄັງເກົ່ານະ. ທີນີ້ຫໍລະຄັງເກົ່າມັນກະຜຸພັງແດ່ຈັກເລັກຈັກໜ້ອຍ ກະເລີຍວ່າ ຄັນມີເງິນ ຫຼື ມີງົບມາສ້າງໃໝ່ ກະຄືຊິດີນີ້ ກະເລີຍເລີ່ມມາສ້າງໃໝ່ ແຕ່ວ່າເງິນກະຍັງບໍ່ໄດ້ຄົບພໍຈຳນວນ ກະສ້າງໄປເລື້ອຍໆ. ດັ່ງນັ້ນຈຶ່ງມາບອກອອກຕົນຍາດໂຍມ ມາບອກບຸນ ມາຮ່ວມກຸສົນນີ້ນຳກັນ. ເຮົາມາທຳບຸນຮ່ວມຊາດ ມາຕັກບາດຮ່ວມຂັນ ມາເກັບດອກໄມ້ຮ່ວມຕົ້ນ ແລ້ວກະມາສ້າງບຸນສ້າງກຸສົນນີ້ນຳກັນ. ນີ້ ອັນນີ້ກະຄືແບບແຜນ ແບບແຜນການສ້າງຫໍລະຄັງ ລວມໆແລ້ວກະ ທັງພື້ນຍົກໄປຮອດສະເຫວດຕະສັດກະເກືອບ 20 ເມດ ກະສູງພໍສົມຄວນ. ແລ້ວກະແບບແຜນກະດັ່ງທີ່ເຫັນໃນພາບ ກະຄືມີສອງສາມຊັ້ນພຸ້ນລະ ກະຄືຊັ້ນສຸດທ້າຍກະຄືຊິໄດ້ເອົາພະພຸດທະຮູບໃສ່ໄວ້ທາງກາງ ແລ້ວກະຊິມີພະພຸດທະຮູບສີ່ອົງ ຫັນໜ້າໄປທາງສີ່ທິດ ແລະ ໃຊ້ຄຳວ່າ ສີຫະນາທັງ ນາທັນເຕເຕ ປະລິສາສຸວິສາລະທາ ຄືການປະກາດພະສັດທຳຄຳສອນຂອງພະສາສະດານີ້ ເໝືອນກັບພະຍາລາຊະສີນີ້ຄຳລາມອອກໄປອົງອາດ ໃຫ້ກິເລດເກງກົວຢ້ານ. ດັ່ງນັ້ນແລ້ວກະຄືການຕີກອງ ການຢ້ຳກອງ ຄືການປຽບເໝືອນກັບການປະກາດພະສັດທຳ ພະສາສະໜາໃນທາງສີ່ທິດ ເມື່ອຄົນໄດ້ຍິນແລ້ວກະໃຫ້ພາກັນມາທຳບຸນທຳທານ ຈັ່ງຊີ້ນາ ເປັນຕົ້ນ. ດັ່ງນັ້ນແລ້ວກະແຝງໄປດ້ວຍປິດສະໜາທຳນຳແດ່. ຈຶ່ງບອກບຸນໄປຍັງອອກຕົນຍາດໂຍມມາຮ່ວມບຸນຮ່ວມກຸສົນນີ້ນຳກັນເດີ ຢູ່ວັດໂພໄຊສະຫວ່າງຈິດ ບ້ານໂນນເໝືອດແອ ຕຳບົນເຊກາ ອຳເພີເຊກາ ຈັງຫວັດບຶງການ. ຮ່ວມບຸນໄດ້ຢູ່ທີ່ໝາຍເລກບັນຊີຂອງວັດໂດຍຕົງເລີຍ ເປັນຊື່ໝາຍເລກບັນຊີວັດ ຫຼື ຜູ້ໃດຢາກເປັນເຈົ້າພາບ ເຈົ້າສັດທາ ຢາກເປັນເຈົ້າພາບຫໍລະຄັງ ຫຼື ຢາກເປັນເຈົ້າພາບຫໍກອງ ກະຮຽນເຊີນຈະເລີນພອນໄດ້. ກະບອກບຸນໄປຍັງອອກຕົນຍາດໂຍມ ກະຮັບເບິດທຸກຜູ້ທຸກຄົນ ຫຼື ຜູ້ໃດຢາກຮ່ວມບຸນມາຈັກ 10 ບາດ 20 ບາດ ຫຼື ຕາມກຳລັງສັດທາ ກະສາມາດເຮັດໄດ້ ກະບໍ່ຕິບໍ່ຫິ ເອົາເບິດທຸກທ່ານທຸກຄົນ. ຈຶ່ງມາບອກບຸນ ມາແຈ້ງບຸນໄປຍັງທຸກທ່ານທຸກຄົນ ເນື່ອງຈາກວ່ານີ້ລະ ຫໍລະຄັງອັນເກົ່າມັນກະຜຸພັງແລ້ວ ກະເລີຍວ່າ ຢາກສ້າງອັນໃໝ່ເກີດຂຶ້ນແດ່ ກະເລີຍມາບອກບຸນທຸກທ່ານທຸກຄົນ ມາຮ່ວມບຸນກຸສົນນີ້ນຳກັນ. ຂໍຈະເລີນພອນ.